ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆର୍ ସବୁ କେନ୍ତା ହାଲଚାଲ ସାଙ୍ଗମାନେ? ଏବେ ସକାଳ ହେଲା ଅଛେ, ଆହୁରି ପୁରା ମାନେ ଟାଇମ୍ 6ଟା ହେଲା ଅଛେ। ମୁଇଁ ନାଇକି ଫ୍ରେଶ୍ ହେଇକିନା ନାଇକି ଏବେ ବାହାରିଲିନି ଜିମ୍ ଟିକେ ଯିବି ବୋଲିକିନା। ଜିମ୍ ନହେଲେ ଏବେ ଗୋଟେ ଷ୍ଟାଡିୟମ୍ ଯେନ୍ଟା ହେଲେ ଗୋଟେ କରିବି। ତ ସାଙ୍ଗମାନେ, ବେଶୀ ଦିନ ହେଲା ନାଇକି ଏଇ ୱାର୍କଆଉଟ୍ ମିଶା ନା ହେଲାନି, କିଛି ନାଇଁ, କାଟା ବୋଲି କାମ ପଡ଼ି ଯାଇଥିଲା। ତ ଆଜି ମୁଇଁ ଉଠିକିରି ମାନେ ଗୋଟେ ଷ୍ଟ୍ରଙ୍ଗ ମନୋଭାବ ହେଲା କି ନାଇଁ, ଆଜି ଯେମିତି ହେଲେ ମିଶା ଯିବି ଏକା। ଆରେ ଫ୍ରି ମିଶା ଅଛି, ଏଟାର୍ ଲାଗି ବୋଲି ଆଜି ଯିବି ଏକା ବୋଲତେ ନାଇକି ସକାଳୁ ଉଠିକିନା ମୁଇଁ ବାହାରିଲି ଆଜି। କାମ ଏମିତି ହେଲାନି କି ସକାଳୁନୁ ଯାଇକିନା ସନ୍ଧ୍ୟା ଦେଇ ଏକା ଆସିକି ହେଲାନି, ତ କିଛି କରିକି ନା ହେଲାନି। ଜଣେ ଦିନ ମିଶା ନାଇକି ଟାଇମ୍ ମିଳିଲାନି, ଏଟାର୍ ଲାଗି ନାଇକି ଗଲେ ଭଲ ଲାଗ୍ସି ବୋଲତେ ବାହାରିଲିନି, ରେଡ଼ି ହେଲିନି। ତାହେଲେ ଖାଇବାକୁ ଆଜି କିଛି ନାହିଁ, ତ ଏବେ ନାଇକି ଖାଲି କଦଳୀ ଗୋଟେ ଖାଇକିରି ଯାଇକି ପଡ଼ିଯିବି, ଆଉ କିଛି ନାହିଁ ଏବେ ରୁମ୍ ତାନେ ଖାଇବାକୁ ଯେ। କଦଳୀ ଗୋଟେ ଅଛି, କଦଳୀ ଗୋଟେ ଖାଇକିରି ମୁଇଁ ଏବେ ପଳେଇବି। ଆଉ ଯିବାଟା ମିଶା 6ଟା ଦେ ଗଲେ, ଏବେ 6:30 ପାଖାପାଖି ହେଲାଣି। ଯେତେ ଜଲ୍ଦି ଯାଇକିରି ଆସିଲେ ଏତେ ଜଲ୍ଦି ଆମର ଲାଗି ଭଲ। ତ ସାଙ୍ଗମାନେ, ଏବେ ବାହାରିଲିଣି ମୁଇଁ ଜିମ୍। ତ ଭାଇ, ମୁଇଁ ଏବେ ପୁରା ଜିମ୍ରେ ପହଞ୍ଚିଗଲି। ଆର୍ ପୁରା ହାଫ୍ ପ୍ୟାଣ୍ଟ ତାନ ପଳେଇ ଆଇଲି। ଚଲେଗା। ଏବେ ଗଲୁନି ରୁମ୍କେ, 8:30 ଗଲା। ଭଲ ଲାଗଲା ଆଜିର ୱାର୍କଆଉଟ। ତ ହ୍ୟାଲୋ ଭାଇ, ଏବେ ନାଇକି ମୁଇଁ ରୁମେ ପହଞ୍ଚି ଗଲି ବେ। ଆରେ ଆସବା ଦିନେ କି ବାଟନୁ କେଣ୍ଡି ଅଣ୍ଡା ଆନଲି ଅଛେ। ଆଜି ବୁଧବାର ମିଶା, ଆଉରି ଧୁମଧାମ ୱାର୍କଆଉଟ ହେଲା ଆଜେ, ତ ସିଝେଇକିରି ଟିକେ ଖାଇଦେବା। ଦେଖ, ବାବୁକୁ ଦେଖ, ବାବୁ ରୋଷେଇ ଷ୍ଟାର୍ଟ କରିଦେଲାଣି। ତ ସାଙ୍ଗମାନେ, ଏବେ ନାଇକି ମୁଇଁ ଅଣ୍ଡା ଗୋଟେ ଚାରିଟା ଖଣ୍ଡେ ସିଝେଇବି। ଦୁଇ, ତିନି, ଆଉ ତିନିଟା ରହିଲା। ତ ଭାଇ, ଅଣ୍ଡା ସିଝେଇଲି, ଏବେ ହେଲା କେନ୍ତା ହେଲେ ବେଶୀ ସମୟ ହେଇଗଲା, ବେଶୀ ସମୟ ହେଇଗଲା, ବସେଇ ଦିଆଛି, ଉତରେଇ ଦେବି। ଏଟା ଯୋଉ ହେଲା ଆରି ତରକାରୀ ଟିକେ ବନାଇବାର ଅଛି। ତ ସେଟାକେ ଜାଗିଲେ ବାକି ଜିନିଷ କରିକେ ନାହିଁ ଯେ ଗୋଟେ 10-15 ମିନିଟ୍ ହେଇଗଲା ବଏଲ୍ କରି କରି। ଦେଖ, ଏଇ ଗୋଟେ ନାକି ତରକାରୀ ମାନେ ହେଲାନି, ଆହୁରି ଅଣ୍ଡା ମିଶା ସିଝା ହେଇଗଲା ଅଛେ, ତ ଟାଇମ୍ ମିଶା ଏମିତି ହେଇଯାଇସି। ଏଟା ଲାଗି ବୋଲେ ନାକି ମୁଇଁ ଏଇଟା ମାନେ ଏମିତି ରାନ୍ଧି ରାନ୍ଧି ନାଇକି ଖାଇ ଦେଇପାରିବି। ଆମେ ଦୁଇ ଲୋକ ମିଶି ରାନ୍ଧିଥିଲୁ। ଆର୍ ପିଲା ଗାଧେଇକି ପଳେଇଲା ଯେ ମୁଇଁ ଏକଲା ଏଇଟା ରାନ୍ଧିଲିନି, ପାସରି ପାସରି ରାନ୍ଧିଲିନି ପୁରା। ହଁ। ହ୍ୟାଲୋ ଗାଇସ୍, ଏବେ ନାଇକି ଆମେ ଡ୍ୟୁଟି ବାହାରିଲୁ। ତ ରେଡ଼ି। ଏ ଭାଇ, ମୋର୍ ଚାବି ଗାଡ଼ି ପାସରି ଗଲେ। ତ ଭାଇମାନେ, ମୁଇଁ ନାଇକି ଏବେ ଖାଇକିରି ଫଟାଫଟ ନାଇକି ପଳେଇ ଆଇଲି, ଅଫିସକେ ପଳେଇ ଆଇଲି। ବହୁତ ତରତରରେ ଟିକେ ଖାଇକିରି ଆସବାକେ ହେଲା। ଆର୍ ନାଇକି ଆଜି ନାଇକି ପାଗ ଟିକେ ନାଇକି ପାଣି ମାରଲା ପରା ପରା ଅଛେ। ଦେଖ, ଆଜି କଣ ବାହାରେ ଯାଇକି ହେସି କି ନାଇଁ ହେଲେ। ତ ବର୍ତ୍ତମାନ ଲାଗି ତ ଭାଇମାନେ ଏତିକି।